মা আজ আসিଛନ୍ତି শাশু মা পাখକୁ বহু আগে দিন রাতি পাইবা পূর্বରୁ রাতি যায় আগে সব পাইবি করুছি পড়িশা ঘর মাউসী কি শাশু দুই জন কথাবার্তা হেলা বেলে এইটি আগে পড়িশা ঘর মাউসী কহিলে আচ্ছা তো বহুটি কেমিতি গুণর শাশু কহিলে মো বহু হচ্ছে লুণ মো ঝিও হচ্ছে মিঠা মো বহু হচ্ছে লুণ মো ঝিও হচ্ছে মিঠা বহু কামরে কথা বাতিগলা বহু কলা কেতে কাম করুছি কেতে কষ্ট সহুছি হেলে মোর নিন্দা করুছন্তি শাশু মা মু তাଙ୍କ ପାଇଁ ଲୁଣ ତାଙ୍କ ଝିଅ ତାଙ୍କ ପାଇଁ ମିଠା ଚାହା ନେଇକି ଆସୁଛି କାନ୍ଦୁଛି ଲୁହ ଧାର ଧାର ଗଡୁଛି କହିଲା କାହାକୁ କଷ୍ଟ ଦେଇନି ସବୁ ପ୍ରାଇଭେଟ କରିଛି ସମସ୍ତଙ୍କୁ ଖୁସି ଦେଇଛି ହେଲେ ଶାଶୁ ମା ମୋର ନିନ୍ଦା କାହିଁ କଲେ ମୁଁ ପୁଣି ନିଜେ ଶୁଣିଲି ତମେ କଣ ତା ଭାଇ ସେ ବଡ ଭାଇ କଣ ଲୁହ ପୁରା ତାପରେ ଫିଙ୍ଗୁଛୁ ପୁଣି ସିଙ୍ଗାଡି ଫିଙ୍ଗୁଛୁ କଣ ପାଇଁ ଏଇଟା ହଉଛି ଖାଇବା ସିଙ୍ଗାଡି ତୁ ଖାଉ କହିଲା ଖାଇବା ସିଙ୍ଗାଡି ତୁ ଖାଉ ନହେଲେ ତୋ ଘର ବାଲି ପାଇ ନଉ ଆଉ ତାଙ୍କ ପରେ କାଇଁ ଫିଙ୍ଗୁଛୁ ଏଇଟା ହଉଛି ଖାଇବା ସିଙ୍ଗାଡି ପୁଣି କହିଲା ଖାଇବା ସିଙ୍ଗାଡି ଫିଙ୍ଗିବା ସିଙ୍ଗାଡି ଅଲଗା ଅଲଗା କଣ ଅଲଗା ସାରି ହଁ ଖାଇବା ସିଙ୍ଗାଡି ଦେଖନ୍ତୁ 5 ବର୍ଷ 6 ବର୍ଷ ପିଲା ଯେତେବେଳେ ମା ମାନେ କାମ କରୁଥିବେ ପିଲା ଧାଇଁକି ଆସିବ ମା କୁ ଅଳି କରିବ ମା ରାଗି ଯାଇକି ଠାଏ ଯୋଡ ଚାପଡ଼ା ମାରିବ ସେଇଠି ପିଲା କାନ୍ଦି କାନ୍ଦିକା ଦାଣ୍ଡକୁ ଏଇଟା ହେଲା ଖାଇବା ଫିଙ୍ଗିବା କୋଉଟା ଫିଙ୍ଗିବା ହେଲା 18 ବର୍ଷ 19 ବର୍ଷ କଲେଜ ଯାଉଥିବ ପିଲା ନାକରୁ ସିଙ୍ଗାଡି ପଡ଼ିବ ସାଙ୍ଗେ ସାଙ୍ଗେ ଭଙ୍ଗିରେ ବସୁଛି ସେ ଆଚ୍ଛା ବହୁ ହବାକୁ ହେଲେ ଛାତିକି ପଥର କରିବାକୁ ହବ ସହିବାକୁ ପଡିବ ଆଉ କାନ୍ଦୁଛି ଛାତିକି ଆଉ କେତେ ପଥର କରିବି ତ ମୁଁ କହିଲି ମୋ ଅନୁସାରେ ଛାତିକି ଯେମିତି ପଥର କଲେଣି 2-4 ବଖରା କୋଠା କରିବି ଦେଖିଲ ମୁଁ କହିଲି ବହୁ ହବାକୁ ହେଲେ ଛାତିକି ପଥର କରିବାକୁ ହବ ସିଏ କହୁଛି ମା ଏମିତି ପଥର କଲେ 2-4 ବଖରା କୋଠା ଘର ହବ ମୁଁ ତ ସାଙ୍ଗ ପିଲା ଆଡକୁ ଆସିଲି तो माँ तो सब पढ़े शिखाई बुद्धि शिखाई कांदिल मु जहाँ कहली कौन जानी मु कहली मो झील हूँ मिठा मो बहु हूँ लुण एथरे कांदिबार कौन अच्छी कथा बुझुनु आगे अच्छा माँ मिठा केते बेले दरकार पड़े पर्व हेले जानी हेले यात्रा हेले जन्मदिन हेले बाहाघर वार्षिक उत्सव हेले आज्ञा जे कौन सी पर्व पर्वाणी मिठार आवश्यकता पड़े पड़े माँ बोझ सदारे केते बेले सावित्री व्रत हो रज हो दोल हो मकर हो जे कौन सी पर्व आसले माँ ता झील घर को मिठा बोझ सजाए हेले लुण लुणटा प्रत्येक मुहूर्त आवश्यक प्रत्येक समय आवश्यक मौसा लुणटा सब बड़े आवश्यक नुह जहाँ कले लुण दरकार आज्ञा रुटी करंतु भजा करंतु खिचड़ी करंतु डालमा करंतु तरकारी जहाँ आपण करंतु लुण न पड़े स्वाद हम अच्छा किए दरकार बेसी कहलु राति पाइले आज्ञा जेते सब पदार्थ रे लुण न पड़े स्वाद हम ना आ मिठा पर्व पड़े झील को माँ खोज ना राति पाइले जदि कहीं खोजे आवश्यकता पड़े सी हूँ कूल बहु लुण जमी आवश्यक मो बहुटी मो से आवश्यक देखिले अरे माँ मोर